ນ້ອງ ສະບາຍດີເບິດທຸກຄົນ. ນີ້ກໍມາເບິ່ງຟຸດບອນຢູ່ໂຮງຮຽນ ມ.ປາຍ ຫຼືວ່າໂຮງຮຽນມັດທະຍົມເນາະ ຢູ່ໃນບ້ານນີ້ແຫຼະ. ຕີສະເໝີໄດ້ຫຼືບໍ່ ຊົມເຊຍນຳກັນໃນເຄິ່ງເວລາທີສອງ. ປັດຈຸບັນນີ້ທາງສະກາຍນຳໄປສາມ ຄົນຫຼາຍເຕີບຢູ່ພີ່ນ້ອງ. ເວລາເປີດມາຕໍ່ສະກາຍໝາຍເລກ 4 ນ້ອງຕົ້ມ ຮ້ອນຄັກ ຈ່າຍໃຫ້ພະຄູ ຍັງໃນບ້ານ ຍ້ອນກັບໃຫ້ໝາຍເລກ 19 19 ຈ່າຍໄປທາງປີກ ເປີດທາງປີກໃຫ້ນ້ອງສະກາຍ ສະກາຍເຕີມມາໃຫ້ໝາຍເລກ 18 18 ລຸງຈະເລີນ ລຸງຈະເລີນ ເຕີມໄປໃຫ້ໝາຍເລກ 19 19 ແຕ່ຖືກ ສົງໄສຖືກມືເນາະ ຖືວ່າເປັນຜິດພາດເອງເນາະ ກະອອກຂ້າງ ເປັນບານໂຍນທາງສະກາຍ ໂຍນໃຫ້ ສະໜາມນ້ອຍໆ ເຕະກັນ ໝາຍເລກ 55 ນ້ອຍ ນ້ອຍເຕີມໄປຖືກ ຕັດເກມມາຈາກທາງເຄີຍຫຼ້າ ເຄີຍຫຼ້າ ໝາຍເລກ 00 ຍັງໃນບ້ານ ເຄີຍຫຼ້າທັນຫຼືບໍ່ 2-1 2-1 ເພິ່ນວ່າ ຖືວ່າຜິດ 1-2 ຈູຈີສູສີ. ເອົາ ສະກາຍເປີດໄປທາງ ແຕ່ບໍ່ຜ່ານທາງເຄີຍຫຼ້າ ເຄີຍຫຼ້າຍ້ອນກັບ ໝາຍເລກ 18 ເປີດມາໃຫ້ທາງກາຄູ ແຕ່ບໍ່ຜ່ານໝາຍເລກ 6 ສະກາຍໝາຍເລກ ບໍ່ຂຶ້ນມາເລີຍເນາະ ລົງບຸກແດນດຽວເລີຍ ລຽບຮ້ອຍ ຍິງໄດ້ດີ ຖືວ່າທາງມືປະຕູເຮົາບໍ່ຕ້ອງຫ່ວງ. ເປີດຍ້ອນກັບມາໃຫ້ໝາຍເລກ 18 18 ເຕີມໄປໝາຍເລກ 19 ຕົບ ຜູ້ຊົມກໍຫຼາຍເຕີບ. ໂອ້ ບານສວນວົນຢູ່ໃນໜ້າປະຕູທາງເຄີຍຫຼ້າ ສົງໄສ ຜູ້ຊົມ ຖອຍແລ້ວເນາະ. ວານນີ້ເຈົ້າມາເບິ່ງຢູ່ ວານນີ້ມາຢູ່ ບໍ່ມີບັນຫາ ເພິ່ນວ່າກິນນ້ຳເຢັນໆ ຍິງກັນເປັນ 10 ລູກເຂົາ. ຢ່າໄປກິນນ້ຳມັນອ້ອຍຫວານເດ້ ປາກບໍ່ອອກເດ້. ເບິ່ງຊົງນີ້ສຽງພາກບໍ່ມ່ວນໃນບັດນີ້ ກິນນ້ຳອ້ອຍເບິດສາມຖົງ. ອາຈານພູຂຽວລ້ຽງບັດເອົານ້ຳໝາກພ້າວ ນ້ຳອ້ອຍມາໃຫ້ກິນບັດນີ້. ທ່ານຜູ້ຊົມກໍມີຫຼາຍໃຈ ທາງພຸ້ນກໍມີ ຫຼາຍ ຫຼາຍ ມາຫຼາຍ. ບານລູກນີ້ ທາງນີ້ກຳລັງຕຽມຊິລົງ ທີມພໍ່ນ້ອງອາເຕ້ ແລ້ວກໍທີມໜຶ່ງຢູ່ທາງພຸ້ນ ເຕະກັນເມື່ອລະສີ່ທີມ. ໂອ້ ຖືວ່າງາມຫຼາຍລູກນີ້. ສະກາຍຫຼິ້ນມາແລ້ວ ໂຍນໃຫ້ກາຄູ ໝາຍເລກ 14 ນ້ອງບອນນະ ຜ່ານໄປ. ຂີ້ຝຸ່ນໄງ. ອ້າວ ກະຖືວ່າບໍ່ມີບັນຫາ. ຖືວ່າບານຫຼິ້ນໄວເນາະ ກະຖືວ່າຕ່າງຝ່າຍຕ່າງຢາກໄດ້ ກະມີກໍມີໄກ່ກັນແດ່ເນາະ. ເອົາ ກະທຳມະດາລູກຫຼານເຮົາ ຖືວ່າເກມສ່ຳນີ້ ຄູ່ທີສອງກຳລັງຊິລົງພີ່ນ້ອງ ມີແຕ່ຜູ້ໃຫຍ່ໆ ສ່ວນສູງ ທີມພໍ່ນ້ອງອາເຕ້. ອໍ ມວຍບໍ່ຊຸມນ້ອຍຊັ້ນນະ ທີມນີ້ແຫຼະຈະໄດ້ແຊ້ມເນາະ. ເຕະກັນນະບໍ່? ໂອ້ຍ ກໍ 5-3 ແລ້ວຕໍ່ໄປຖ້າເລີຍ. ກັບນາບໍ່ບໍ່ທາງນັ້ນນະ? ທີມມັນນາບໍ່ ເຂົາມາຕີ ເຂົາມາຕີ ເຂົາມາຜຸດ ມາມັນນີ້ຕິ. ເຈີແລ້ວພີ່ນ້ອງເອີຍ ແມນຢູເຈີແມນຊິຕີ້ບໍ່ນີ້? ແມນຢູເຈີແມນຊິຕີ້ ໃຕ້ກໍຄືນ້ອງສະໝານ ຈາກກົມບ້ານທີ 7 ນາບໍ່ ໄຊພູທອງເມືອງ ໄຊຂອງງາມ ສະຫງ່າ ອູ່ເຂົ້າອູ່ປາ ຜານິນນ້ຳຄຳ ເຈົ້າ ຂໍຕ້ອນຮັບສູ່ທາງຂອງທີມເຮົາເຈົ້າ. ປັດຈຸບັນນີ້ກະຖືວ່າ ທີມພໍ່ນ້ອງອາເຕ້ເຈີກັບທີມນາບໍ່ ທາງສອງທີມລົງສູ່ສະໜາມ ກະທັກທາຍສະບາຍດີນຳກັນເນາະ ຖືວ່າໃຫ້ຮູ້ສອງນ້ອງໜຶ່ງ ຖືວ່າໄຊນະການຄ້ານີ້ຖືວ່າເປັນເຈົ້າຂອງແຊ້ມ ແປດບໍ່? ປີ 2026 ກໍຄືໃນປີຜ່ານມາ ຖືວ່າງານປະສາດຫີນເນາະ ເຄີຍເປັນເຈົ້າຂອງແຊ້ມ. ຖືວ່າມາໃນປີກາຍນີ້ຖືວ່າ 2025 ໄຊນະການຄ້າຖືວ່າໄດ້ຮອງຊະນະເລີດ ຖືວ່າທີສອງ ຖືວ່າມາໃນປີນີ້ຖືວ່າເປັນເຈົ້າຂອງທີໜຶ່ງ ໃນງານບຸນປະຈຳປີ. ຖືວ່າໃນປີນີ້ຖືວ່າງານບຸນຂອງພວກເຮົາກະເປັນໃດຈະໄດ້ຫັນທ່ານເຈົ້າເມືອງ ກະຖືວ່າຊົມເຊຍກັບພີ່ນ້ອງເຮົາເນາະ. ຖືວ່າແລ້ວແຕ່ແມ່ນນັກທຸລະກິດຈາກພາກສ່ວນຕ່າງໆ ໃນເລື່ອງການຄ້າເນາະ ຈາກປາກຊ່ອງເມືອງສອງຄອນ ຫຼືວ່າທາງທຸນສະຫວ່າງ ໜອງບົວທ່າເນາະ ລ້ວນແລ້ວແຕ່ເປັນນັກທຸລະກິດໃຫຍ່ ນຳທີມໂດຍວິທູນ ແດງມະນີວົງເນາະ ຫົວໜ້າທີມ ຖືວ່າມື້ນີ້ໄດ້ມາສະໜັບສະໜູນຢ່າງເປັນທາງການ ມີປັດໄຈ 3,000 ບາດເນາະ. ເຈົ້າ ຂໍໃຫ້ໂຊກໃຫ້ໝານ ລ່ຳລວຍ ແຕ່ປະສົບຜົນສຳເລັດໃນໜ້າທີ່ການງານ ລ່ຳລວຍເງິນທອງເນາະ ຄິດເງິນໃຫ້ໄດ້ເງິນ ຄິດທອງໃຫ້ໄດ້ທອງເນາະ ກະຖືວ່າໄດ້ປະກອບສ່ວນເຂົ້າໃນການກໍ່ສ້າງໂຮງຮຽນຫຼັງໃໝ່ຂອງພວກເຮົາ. ເຕະຟຸດຊອນ ເຕະແປດຄົນ ເນາະ ຖືວ່າເງິນສົດໆ 3,000 ບາດ ພີ່ນ້ອງເຮົາ ກະບໍ່ທຳມະດາເນາະ ກະຖືວ່າຈະໄດ້ເຂົ້າໄປທຶນໃນການກໍ່ສ້າງໂຮງຮຽນຂອງເຮົາ. ຄົນເບິ່ງກໍຫຼາຍເຕີບ ຈັກຄົນນັບແລ້ວ? ເກົ້າຄົນ ເກົ້າຄົນ ອາລົມເກົ້າຄົນ. ມືໂກແບບ 2-1 ແລ້ວນີ້ຮະ ມືໂກແບບບໍ່ຕ້ອງເຕັ້ນນະ ຢືນໃສ່ກັບໂກທຽບເຈີດເລີຍ. ຢູ່ກາຍໂກ. ຖືວ່າກຳມະການກາງເນາະ ສູງເກືອບ 2 ແມັດພຸ້ນນະນີ້. ທາງສະຫວັນນະເຂດມາຄືກັນເນາະ ທາງອາຈານເທບ ພົນເມືອງດີເນາະ ຖືວ່າໄດ້ຝຶກອົບຮົມເນາະ ຈາກສະມາຄົມບານເຕະແຂວງສະຫວັນນະເຂດ ເປັນເວລາ 3 ເດືອນເນາະ ກະຖືວ່າສ່ຳໃດສ່ຳໜຶ່ງນີ້ກໍຖືວ່າຕັດສິນໄດ້ ແຕ່ຈັ່ງໃດກໍຢ່າງ ທາງສອງທີມເຮົາຫ້າມກົດດັນທາງກຳມະການເນາະ ມີຫຍັງກໍຖືວ່າອ້າຍຫົວສອງນ້ອງຫົວໜຶ່ງ. ທາງໄຊນິລັນເຮົານີ້ຖືວ່າເປັນອ້າຍ ຫຼືວ່າທາງລວມເພື່ອນ ກໍຄືຈາກນັກທຸລະກິດ ຫຼືວ່າລູກຫຼານເຮົາທີ່ໄດ້ສິດສອນຮ່ຳຮຽນໄປແລ້ວ ບາງທ່ານກໍຖືວ່າເປັນພະນັກງານທະຫານຕຳຫຼວດ ຫຼືວ່າກຳລັງສຶກສາຮ່ຳຮຽນຢູ່ທາງກົດໝາຍພາກໃຕ້ ຫຼືວ່າທາງ ມສ ມຂ ເນາະ. ເຈົ້າ ເອົາ ຖືວ່າ ຫົວພົນເປີດກະລັບ ໂອ້ຍ ບໍ່ມີບັນຫາ ໄຊນິລັນ ບໍ່ມີບັນຫາດອກເນາະ. ປັດຈຸບັນນີ້ຖືວ່າເລີ່ມເປີດແລ້ວ ກັນແລ້ວ ເປີດກັນແລ້ວບັດນີ້ ໝາຍເລກ ນີ້ເຮົາມາເບິ່ງນຳກັນພີ່ນ້ອງ. ທາງໄຊນິລັນເຕີມມາ ໄຊນິລັນໝາຍເລກສີແດງ 36 ເປີດໃຫ້ກາຄູ ວິທູນ ວິທູນ ຈ່າຍໃຫ້ກາຄູ ຍ້ອນກັບມາ ໄຊນິລັນຍັງໃນບານ ໝາຍເລກ 29 ໂອ້ ງາມໆໄປ ໄຊນິລັນຕົວນ້ອຍໆ ຍ້ອນກັບມາ ໝາຍເລກ 9 ເລກ 9 ໃຫ້ໝາຍເລກ 29 ຍ້ອນກັບມາໃຫ້ຄາຄູ ໄຊນິລັນ ໝາຍເລກ 10 ໂດນາໂດ ໂດນາໂດ ແຈະດິນເກັບຂຶ້ນມາ ເຕີມໃຫ້ຄາຄູ ທາງປີກໝາຍເລກ 29 ເຕີມໃຫ້ວິທູນ ແຕງມານີ້ ໂອ້ຍ ໂດນຍັງໄງ ກຳມະການວ່າຈັ່ງໃດ ໂອ້ ຖືວ່າເອົາມືໄປຂວາງ ທາງວິທູນຫົວໜ້າທີມ. ຕົວຫຼິ້ນທາງນາໂບ ມີສອນ ເພັດສັນຕິ ສົມລັກ ແມນ ເສ ໂອຄຳ ວັນທອງ ເນາະ ພຸດ ແລະກະສະຕາບອຍ. ຖືວ່າວັນທອງປັດຈຸບັນນີ້ສຶກສາຢູ່ທີ່ທາງໂຮງຮຽນ ມຂ ວິທະຍາໄລຄູ ທາງຫຼັກ 7 ເນາະ ໃກ້ໆກັບໂຮງງານຂາຍລົດເພິ່ນວ່າ ເນາະ. ສິດເກົ່າ ຈົບໄປ ເນາະ ວັນທອງເນາະ ຄົນນາມົງເຮົານີ້ແຫຼະເນາະ ປັດຈຸບັນຮຽນປີທີ 1 ທີ 2 ເນາະ. ໄຊນິລັນ ບານຢູ່ໃນເຂດຂອງທາງຫຼວງເພື່ອນ ເອົາ ໄຊນິລັນ ຍ່ຽວໃສ່ຢູ່ຂວາໄປ ໄຊນິລັນມາແລ້ວ ໄດ້ລູກ ບານຍັງໄດ້ລູກ ຍິງໄປ ໂອ້ຍ ຍິງຄອຍເຈົ້າ 85 ຍາວສູງໂພດ ຜູ້ຂ້າວ່າສູງຍັງບໍ່ສ່ຳເພິ່ນ ສົງໄສຊິເປັນນ້ອງເພິ່ນ ທີ່ວ່ານ້ອງອັນລວງສູງເດີ. ນີ້ ເຕະຂີ້ບໍ່ແຕກເດີເຈົ້ານີ້ ໂອ້ຍ ຂໍອະນຸຍາດເວົ້າຫຍາບຄາຍ ເປີດໄປ ຖືວ່າລຳເລີນໄດ້ດີ ແຕ່ບໍ່ເຂົ້າກອບ ໂອ້ ຖືວ່າລວງເພື່ອນເຮົາ ທາງນາໂບເຮົາປາດມາແຕ່ເສັ້ນ 18 ເນາະ ຖືວ່າບາດສຽວທາງທີມໄຊນິລັນເຮົາ. ບ້ານໂຮງຮຽນພີ່ນ້ອງເອີຍ. ເອົາ ໝາຍເລກ 10 ເຕີມໄປທາງກະຄືໄຊນິລັນ ໄຊນິລັນເຕີມເຂົ້າໄປ ຖືກຕັດເກມຈາກທາງນາໂບ ລວງເພື່ອນ ຍັງບໍ່ໄດ້ ວັນທອງ ຮວດຈາເມົາ ແຕ່ວ່າບານລູກນີ້ ເວົ້າໄປເພິ່ນວ່າ ວິທູນແຕງມານີ້ ເປີດ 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 ໂອ້ຍ ລຽບຮ້ອຍ ໂອ້ຍ ເອົາ ບານ ບານ ລະວັງ ໂອ້ຍ ເດັກລູກຫຼານເຮົາ ດຸດອອກເລີຍ ມັນຊິຫຼົງກັນ. ໂອ້ ເບີປະຕູເຮົາດີເນາະ. ຖືວ່າຮັບໄດ້ດີ ຖືວ່າສົ່ງທາງລວງເຜືອນນະບໍ່ເຮົາ. ບານຢູ່ໃນເຂດຂອງທາງໄຊນິລັນການຄ້າ ໄຊນິລັນການຄ້າ ໝາຍເລກ 10 ທິດຈັບໂຕມາ ເປີດຂຶ້ນມາ ຕໍ່ປະພັນ ໄຊນິລັນ ໄຊນິລັນແນມຫາຄາຄູ ໂອ້ ຂີ້ຝຸ່ນໄງງອກ ດຶງຫຼົບມາທາງປີກຂວາ ປີກຂວາມີຕົວເລືອກເບີ 10 ເບີ 10 ໃຫ້ກັບຄາຄູ ຄາຄູຍ້ອນກຳລັງມາ ຍັງໄດ້ຢູ່ ແນມຫາຄາຄູຢູ່ ຄັບ ລໍຖ້າຄາຄູໄປສອດ ວ່າຈັ່ງໃດ ເອົາໂຕບັງໄວ້ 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 ບັງໄວ້ ໂອ້ ໄປອີກແລ້ວ ເອົາໂຕບັງໄວ້ ເປັນບັງໄປຈາກໜ້າປະຕູບໍ່. ເປັນບັງໄປ.